ཡ་ཇུ་ལེ། དེ་ནས་ཀ་དྲི་བ་ཞིག་རག་ད་དྲི་བ་ཞུ་ན་མི་རུག་གང་ལྟར་ཞུ་བ་ཞིག་ད་ང་དང་གསུང་བླ་མ་རིན་པོ་ཆེ་སུ་ཞིག་གང་གསུང་ཆོས་སལ་ཙ་ནས་ང་དང་ཡང་གསུང་ཆོས་སི་འགོ་བ་དེ་ནས་ང་དང་སངས་རྒྱས་བཅོམ་ལྡན་འདས་ཡ་མཆོད་པ་ཞིག་མཛད་ད་ནོག་དེ་ནས་དེ་བོ་ད་ཡོངས་གྲགས་ཙོགས་ཤིག་མང་ཆེ་ཙོགས་ཤིག་གི་དེ་ནས་ང་དང་མགོན་པོ་ཀླུ་སྒྲུབ་པའི་མཛད་མཁན་ནི་ཡང་ན་རྩ་བ་ཤེས་རབ་པའི་ཚིགས་བཅད་ཐ་མ་ཐ་མ་བོ་ཡིན་ནོག་རྩ་བ་ཤེས་རབ་ཞུ་མཁན་བོ། དེ་ཚིག་རྐང་ཐ་མ་ཐ་མ་བ་ལ་ལེ། ཅི་ལོ། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོའུ་ཏམ་དེ་ལ་ཕྱག་འཚལ་ལོ། ཞུ་མཁན་བོ། འོ་དེ་ཟུག་ནོག་ལ། ད་གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོའུ་ཏམ་དེ་ལ་ཕྱག་འཚལ་ལོ། ཞུ་མཁན་ནི་དོན་དག་པོ་ཅིག་གི་ཟུག་གསལ་པོ་ཞིག་མ་ཆ་ཉིན་འདྲ་ཞུ་རག་ད་ཁ་ཀྲང་ཁ་ཀྲང་པོ་ཞུས་སོང་ན་གང་གིས་ཐུགས་བརྩེ་ཉེར་བཟུང་ནས། ད་ཨི་བ་ཙ་པིག་ཞིག་འགྲེལ་བ་རྒྱབ་ཚུལ་པོ་ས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 ོ་ཙ་པིག་ཙ་པིག་སོ་སོ་རིག་ཙ་པིག་ཙ་པིག་སོ་སོ་རིག་ཡོང་ནོག་ལེ། དེ་འགྲེལ་བ་བོ་ད་ཨིན་ཅེས་སུ་མགོན་པོ་ཀླུ་སྒྲུབ་པའི་གསུང་ཡིན་ནོག་འགྲེལ་བ་བོ་སློབ་དཔོན་ཙནྡྲ་ཀིརྟི་ཟླ་བ་གྲགས་པའི་འགྲེལ་བ་ཡོད་ཀྱག་དེ་ན་ཙོགས་ལ་ལེགས་ལྡན་འབྱེད་བྷ་བེ་ཝེ་ཀའི་འགྲེལ་བ་ཡོད་ཀྱག་ད་དེ་ན་ཙོགས་ལ་ཡ་རྒྱ་གར་རི་ནཱ་ལེནྡྲའི་མ་སི་ཊར་མང་པོའི་འགྲེལ་བ་ཡོད་ཀྱག་ང་དང་བོད་པའི་མ་སི་ཊར་ང་དང་བོད་པའི་བླ་མ་དགེ་བཤེས་དམ་པ་མ་ནེ་མང་པོ་ཞིག་འགྲེལ་བ་མ་ནེ་མང་པོ་ཡོད་ཀྱག་ལེ། ད་མི་ཤེས་ནི་ཨི་ཚིག་པོ་དེ་ཞག་སྔན་མ་ཞིག་སྔན་མ་སྔན་མ་ཞིག་ངས་ནང་པའི་ཆོས་སྐུལ་ཚོགས་པའི་ནང་ཅིག་ཞུ་ཞུས་པིན། ད་དོན་དག་རྡོག་རྡོག་པོ་ཡང་ཅིག་ཞུ་ན་ད་ཁ་ཀྲང་སེ་མེ་ན་བསམ་མཁན་པོ་ཞུ་ན། གང་གིས་ཐུགས་བརྩེ་ཉེར་བཟུང་ནས་ཞུ་མཁན་པོའི་ཀུན་སློང་པོ་ཡིན་ནོག་ལེ། ཧ་ལ། ཀུན་སློང་པོ་ང་དང་ཀུན་སློང་ཞུ་མེད་ད་ང་དང་ལས་ཅི་ཞིག་བཅོས་ན་ང་དང་བསམ་པའོ། འོ་ཡ། ཀུན་སློང་པོ་སྟན་ན་མཛད་དེ་ནོག་ལྟ་བ་ཐམས་ཅད་སྤང་བའི་ཕྱིར་ཞུ་མཁན་པོ་ཞུ་ན། ཅི་ཕི་ཡ་ཞུ་མཁན་པོ་ཡིན་ནོག་སོང་ང་ལེ། ད་ཨི་ཟུག་ཞུ་ན་ཡ་སངས་རྒྱས་བཅོམ་ལྡན་འདས་སི་ཆོས་དེ་ཙམ་ཞིག་ཟབ་མོ་ཞིག་ཅི་དང་ཅི་དང་ཞིག་གསུངས་ཀྱག་ཞུ་མཁན་པོའི་ནང་ནས་ད་ཨི་ཚིག་གཉིས་པོ་ལྟ་བ་ཐམས་ཅད་སྤང་བའི་ཕྱིར་ཟེར་ན་ཅི་ཕི་ཡ་གསུངས་ཀྱག་ཞུ་མཁན་པོ་ཡིན་ནོག་སོང་ང་ལེ། དམ་པའི་ཆོས་ནི་སྟོན་མཛད་པ་ཞུ་སྟོན་མཛད་པ་ཞུ་མཁན་པོའི་ཆོས་ཀ་ཟུག་ཞིག་སྟན་ཀྱག་ཞུ་མཁན་པོའི་ཨན་སར་པོ་ཡིན་ནོག་ལེ། སོང་ང་། དེ་ནས་གོའུ་ཏམ་པ་དེ་ལ་ཕྱག་འཚལ་ལོ་ཞུ་མཁན་པོ་སུའི་ཆོས་སྟན་ཀྱག་ཞུ་མཁན་པོ་ཡིན་ནོག་ལེ། ད་ཡང་ངས་གསལ་པོ་ཞུ་དེ་ཡང་ཅིག་ཞུས་ནས། གང་གིས་ཐུགས་བརྩེ་ཉེར་བཟུང་ནས་ཞུ་མཁན་པོའི་ཀུན་སློང་བསམ་པ་ཀ་ཟུག་ཞིག་གི་བསམ་པ་ཀ་ཟུག་ཞིག་གི་ཀུན་སློང་ཀ་ཟུག་ཞིག་ཀུན་སློང་ཡོད་ཀྱག་ཀ་ཟུག་ཞིག་གི་བསམ་པ་ཞིག་ཡོད་ཀྱག་ཟེར་མཁན་པོ། འདི་བ་ལ་ཆོས་སལ་ཅེས་སི་བསམ་པ་ཀ་ཟུག་ཞིག་ཡོད་ཀྱག་ཟེར་མཁན་པོ་ཀུན་སློང་པོ་ཟེར་ན་ཟེར་དེ་ནོག་སུའི་སངས་རྒྱས་སི་ཀུན་སློང་པོ། ཡང་ན་སངས་རྒྱས་སི་བསམ་པའོ་ཐུགས་བསམ་པོ། སོང་ང་ལེ། ལྟ་བ་ཐམས་ཅད་སྤང་བའི་ཕྱིར་ཞུ་མཁན་པོའི་ཅི་ཕི་ཡ་ཆོས་པོ་སལ་ཀྱག་ཞུ་མཁན་པོ་ཡིན་ནོག་ལེ། དམ་པའི་ཆོས་ནི་སྟོན་མཛད་པ་ཞུ་མཁན་པོ་ཆོས་ཅི་སལ་ཀྱག་ཞུ་མཁན་པོ་ཡིན་ནོག་གོའུ་ཏམ་དེ་ལ་ཕྱག་འཚལ་ལོ་ཟེར་ན་སུའི་ཆོས་སལ་ཀྱག་ཞུ་མཁན་པོ་ཡིན་ནོག་ལེ། འོ་དེ་སོང་སོང་ང་ལེ། ད་ང་ལ་གང་གིས་ད་གསལ་པོ་ཞིག་ཏུ་ཚིག་རེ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 ་ཞུ་ཚུལ་ཞུ་ན། གང་གིས་ཞུ་མཁན་པོ། ད་ཨི་ཟུག་ཟེར་ན་ད་ཞེ་ས་མ་ཞུ་ན་ཀ་མི་བས་ཞུ་ན། འདུག་ག་ལེ། ཀ་མི་བས་ཞུ་དོ་ནོག་གང་གིས་ཟེར་ན། ཡང་ན་ཀ་སྟོན་པ་བས་ཞུ་དོ་ནོག་ཀ་སྟོན་པ་བས། ད་ཨི་བོ་ཀུན་སློང་འགྲེལ་བཤད་རྒྱབ་ཟེར་ནོག་གི། ཀ་སྟོན་པ་བས། ཨེ་ནི། ཅི་ལོ་ཀ་རེ། ཐུགས་བརྩེར་ཉེར་བཟུང་ནས་ཟེར་ན་ཐུགས་ཟེར་ན་སེམས། བརྩེ་བ་ཟེར་ན་གཞན་མ་སྐྱིད་པོ་ཡོང་ན་བསམ་པའི་བསམ་པ། འདུག་ག་ལེ། ཉེར་བཟུང་ནས་ཟེར་ན་ཉེ་བར་བཟུང་བ་ཞུ་མཁན་པོ་རྗེས་སུ་བཟུང་བའི་དོན་དག་ཡིན་ནོག་ལེ། འོ་སོང་ང་། ད་ཅི་ཞུ་དོ་ནོག་གང་གིས་ཐུགས་བརྩེ་ཉེར་བཟུང་ནས་ཞུ་མཁན་པོ་ཅི་ཞུ་དོ་ནོག་ཞུ་ན། ཀ་སྟོན་པ་བས། ང་ཀ་སྟོན་པ་བས། དེ་ནས་གཞན་ན་ཡང་བརྩེ་བ་ཐུགས་བརྩེ་བ་ཆེན་མོས་བཞག་སྟེ། འདུག་ག་ལེ། ཡང་ཨི་ཀ་འོ་ན་ཀ་བརྩེ་བ་ཆེན་མོས་བཞག་ན་མཉམ་པོ་འོ་ན་ཀ་ཟུག་ཞིག་མ་ན་ལ་ཞུ་ན། ང་ཨིན་བ་ཅི་དང་ཞིག་ཐོབ་ན་བསམ་པའི་བསམ་པ་ཞིག་དང་། དེ་ནས་ང་ཨིན་བ་མི་གུན་ནི་མཆོད་པ་ཕུལ་ལ་ནོག་བསམ་པའི་བསམ་པ་ཞིག་དང་། དེ་ནས་ང་ཨིན་བ་ནི་མི་གུན་ནི་ཨིན་བ་རིས་པེཀ་བཅོ་ནོག་བསམ་པའི་དེ་ཟུག་བསམ་པ་ཞིག་མེད་ན་ལ། ཨིན་བ་ལན་དང་ ཡིན་བ་ཕན་ཐོགས་ག་ནོག་བསམ་པ་ཞིག་དང་དེ་ཟུག་ཞིག་མ་ནི་ལ་དེ་དང་མི་ཕལ་པ་ཞིག་ཡིན་ན། འདུག་ག་ལེ། ད་དཔེར་ན་ང་ཏང་པོ་ལི་ཊི་ཤན་ཅིག་ཙོགས་ཤིག་ཡིན་ན་དེ་ནས་ཁོ་རང་ངོས་ནས་ཅི་གཏོང་ཞིག་བཅོས་ན་དེ་ནས་ང་ཨིན་བ་བོཊ་བཏང་ནོག་བསམ་པའི་བསམ་པ་ཞིག་དང་ང་ཨིན་བ་རྒྱལ་ལ་འདུག་དྲག་པོ་འདུག་ལོ། འོ་མི་ཀུན་ཨིན་བ་རྒྱལ་ལ་མཐོང་ང་ནོག་དེ་ནས་ང་སྐད་གྲགས་ཆ་ནོག་དེ་ཟུག་ཆ་ནོག་རང་རང་དེ་ཟུག་ཞིག་ཨིན་བ་ལན་ནི་ཟུག་ཞིག་ཡོང་ང་ནོག་རང་རང་སྐད་གྲགས་ཅིག་ཆ་ནོག་ཨེ་ནི་རང་རང་ཨིན་བ་ཕན་ཐོགས་ནོག་རང་རང་ཨིན་བ་བརྩི་བཀུར་བཅོ་ནོག་གུས་ཞབས་བཅོ་ནོག་དེ་ཟུག་བསམ་པ་ཞིག་མ་ནས་མེད་ད་ལ་ཞུས་སོ་ནོག་དེ་ནི་འགྲོ་བ་སེམས་ཅན་ཀུན་སྡུག་བསྔལ་ནས་ཐར་ཅིག་ག་འགྲོ་བ་སེམས་ཅན་ཀུན་སྡུག་བསྔལ་ནས་ཐར་ན་ཧ་བསམ་སྟེ། དེ་ཟུག་བསམ་པའི་སེམས་མི་ནང་ཡོད་དེ་དེ་ཟུག་ཀུན་སློང་ཅིག་མཉམ་པོ་ཞུས་སོ་ནོག་ལེ། གང་གིས་ཐུགས་བརྩེ་ཉེར་བཟུང་ནས་ཟེར་ན་བཀའ་སྡོམ་པ་བས། རང་རང་ང་ཅིག་ཕན་ན་ང་ཅི་གཏོང་ཞིག་ག་ལ་ང་ལན་ལ་ཡ་ཨིན་བ་ཅི་གཏོང་ང་ཁེ་བཟང་ཞིག་ཐོབ་ན་དེ་ཟུག་ཞིག་བསམ་པ་མ་ནི་ལ། འགྲོ་བ་སེམས་ཅན་ཐམས་ཅད་ལ་ཡ་ཕན་ཐོགས་ན་བསམ་པའི། འགྲོ་བ་སེམས་ཅན་ཀུན་སྡུག་བསྔལ་ལས་བསྒྲལ་ན་བསམ་པའི་བསམ་པ་བརྩེ་བ་ཞིག་ཡོད། བརྩེ་བ་ཞིག་ཡོད་དེ་དེ་བརྩེ་བ་ཞིག་གིས་ཀུན་ནས་བསླངས་ཏེ་ཞུས་སོ་ནོག་ཚིག་དང་པོ་སོང་ང་ལེ། འོ་ཡ། ད་ལྟ་བ་ཐམས་ཅད་སྤང་བའི་ཕྱིར་ཟེར་བ་ལེ། ཟུག་ཞིག་གི་ཐུགས་བརྩེ་བ་ཞིག་གི་སྒོ་ནས་ཆོས་ཤིག་སལ་ཀྱག་པ། ད་ཆོས་སལ་ཅེས་པོ་དོན་དག་ཅི་ཕིའ་ཆོས་སལ་ཀྱག་ཞུ་མཁན་པོ་ནོག་གང་གི་ཆེད་དུ་ཞེ་ན་དོན་དག་ཅི་ཕིའ་ཆོས་སལ་ཀྱག་ཞུ་ན་ཞུ་དོ་ནོག་འདུག་ག་ལེ། ད་ག་ཕིའ་ཡིན་ཟེར་ན་དེ་ནས་པེ་ད་ཅི་ཞུ་ད་ཁ་དྲང་པ་ཆོས་ཟེར་ན་ཡོད་མཁན་པོ་ཞུ་ན་ཨི་ཟུག་ནོག་ཡ། གང་ཟག་གི་བདག་འཛིན་ནང་ཆོས་ཀྱི་བདག་འཛིན། འདུག་ག་ལེ། གང་ཟག་གི་བདག་འཛིན་ཙོགས་ནང་ཆོས་ཀྱི་བདག་འཛིན་ཙོགས་སེ་ཨེ་ནས་དེ་ཟུག་གི་པའི་ལོག་ལྟ། ཨེ་ནས་ལྟ་བ། ངན་པ། ཀ་བོ་ཁྱེར་ཏེ་ན། ང་ཏང་ཉེས་སྐྱོན་ཚང་མ་ཡོང་ཅེས་སི་རྒྱུ་ཙོགས་ཤིག་ཡིན། ཉེས་སྐྱོན་ཞུས་ན་ང་ཏང་འདོད་ཆགས་ཞེ་སྡང་གཏི་མུག་ནང་སྡིག་པ་མི་དགེ་བའི་ལས་ཚང་མ་ཡོང་ས་བོ་གང་ཟག་གི་བདག་འཛིན་ནང་ཆོས་ཀྱི་བདག་འཛིན་ཟེར་མཁན་བོ་ཡང་ནི་ལ་མོ་ཆུ་སེ་ཞུས་ན་ཡ། ཨི་ཟུག་ཐུགས་བསམ་མ་སལ་ལ་ཨི་ཟུག་ཐུགས་བསམ་སལ་ན་ང་ཏང་ཀ་བོའི་བཞག་སྟེ་འདོད་ཆགས་ཞེ་སྡང་གཏི་མུག་ཡོང་ངད། ཀ་བོའི་བཞག་སྟེ་ལོག་ལྟ་མང་པོ་ཅིག་སྐྱེ་བཅུག་གད། ཀ་བོའི་བཞག་སྟེ་དཀོན་མཆོག་གསུམ་མང་མེད་ཀྱག་སྐྱེ་བ་རྟིང་མ་བོ་ཕལ་ཆེར་མེད་ཀྱག་ཟེར་མཁན་ཙོགས། ཡང་ང་ཏང་པེ་བ་ལང་བ་ལང་ས་ཏེ་དེ་ཟུག་བི་ཟུག་ཞིག་མེད་ན་དམར་མཆོད་མང་པོ་བཅོས་ན་ཐ་འཁོར་བ་ནས་ཐར་ནོག་ཐར་བ་ཐོབ་པ་ནོག་དེ་ཟུག་ཟེར་ར་ཙོགས། དེ་ཟུག་ཟེར་ར་ཙོགས་པེ་རེ་ལྟ་བ་ངན་པ་ཚང་མ་མེད་མཁན་ཅོ་ཅེས་སི་ཕི་ཡ་སལ་ཏེ་ཡིན་ཅེ་ནོག་ག་སངས་རྒྱས་པའི་བཀའ་སྟོན་པ་བའི་བསམ་པ་བོ་ཐུགས་བརྩེ་བ་ཆེན་མོའི་སྒོ་ནས་སལ་ཅེས་སི་ཆོས་པོ་ཅི་ཕིའ་སལ་ཀྱག་ཞུ་ན་ལྟ་བ་ངན་པ་ཚང་མ་མེད་མཁན་ཅོ་ཅེས་སི་ཕི་ཡ། ག་ལྟ་བ་ངན་པ་ཀུན་ཟེར་ན་ཆོས་ཀྱི་བདག་འཛིན་ནང་གང་ཟག་གི་བདག་འཛིན་ཀུན་དེ་ཅི་ཕིའ་ཞུ་ན་དེ་ཀུན་དེ་ནས་ང་ཏང་འདོད་ཆགས་ཞེ་སྡང་གཏི་མུག་ཀུན་ནང་དེ་ནས་ཡོང་འདུག་ང་ཏང་སྡིག་པ་མི་དགེ་བའི་ལས་ཀུན་ནང་དེ་ཀུན་ནས་བཞག་སྟེ་བསགས་འདུག་སོང་པ་སང་དེ་ཙོགས་སི་ལྟ་བ་ངན་པ་ཀུན་སྤངས་པ་ཡང་ན་མེད་མཁན་ཅོ་ཅེས་སི་ཕི་ཡ་ཟེར་ཏེ་ནོག་ཅི་ཕི་ཡ་ཞུ་ན་ཆོས་སལ་ཅེས་པོ་དེ་ཕི་ཡ་ཞུ་ཏེ་ནོག་ལྟ་བ་ཐམས་ཅད་སྤང་བའི་ཕྱིར་ཟེར་ན་ལྟ་བ་ངན་པ་ཀུན་ཚང་མ་མེད་མཁན་ཅོ་ཅེས་སི་ཕི་ཡ་སྤང་ཅེས་སི་ཕི་ཡ་ཞུ་ཏེ་ནོག་དེ་ནས་ཆོས་འོ་ན་ཅི་སྟན་ཀྱག་ཆོས་ཟེར་ན་ཆོས་ག་ཟུག་ཞིག་སྟན་ཀྱག་ཟེར་ན་དམ་པའི་ཆོས་ནི་སྟོན་མཛད་པ་ཟེར་ཏེ། དམ་པའི་ཆོས་པོ་སྟན་ཀྱག་ཞུ་ཏེ་ནོག་ད་དམ་པའི་ཆོས་ཟེར་མཁན་དམ་པ་ཞུ་མཁན་པོ་ཡང་འགྲེལ་བཤད་རྒྱབ་ཚུལ་པོ་ཚིག་སོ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 ་རིག་ཡོང་ང་ནོག་ལེ་ཧ། ད་ཡིན་ན་ལ་མོ་ཞིག་བཅོས་ཏེ་ཞུ་ན། ག་ཟུག་ཞིག་ཞུ་ནོག་ཞུ་ན། ཨེ་ནས་སྤྱི་བཏང་ནས་ཡ་དམ་པ་དམ་པ་ཟེར་ན། ཨེ་ནས་ད་དེ་ཟུག་མི་གུན་ན་དམ་པ་ཞུ་ནོག་ཀ་བོ། ཨེ་ནས་འཁོར་བའི་སྡུག་བསྔལ་ཀུན་ཚང་མ་མེད་མཁན་ཅོ་ཅེས་སི་ཕི་ཡ་ཉམས་ལེན་དྲག་པོ་མཛད་དེ་ཉམས་ལེན་ཚད་མཐོ་པོ་སླེབས་མཁན་འཁོར་བ་ནང་འཁོར་བའི་སྡུག་བསྔལ་འཁོར་བའི་ནང་ག་ཟུག་གི་ཡོང་བ་འཁོར་བའི་ནང་ག་ཟུག་གི་ཐར་ར་མཛད་མཁན་པོ་གསལ་པོ་ཤེས་མཁན་ནི་འཕགས་པའི་སྐྱེས་བུ་ཀུན་ན་སྐྱེས་བུ་ཕལ་པ་མན་མཁན་ནི་འཕགས་པའི་དགེ་འདུན་ཀུན་ན་ཡ་སྐྱེས་བུ་དམ་པ་ཞུ་ཚུལ། ཡང་ན་ཡང་དམ་པ་ཟེར་མཁན་པོ་ལ་མོ་ཞིག་བཅོས་སུ་ཟེར་ན་བཟང་པོ་མི་རྒྱལ་ལ་ཟེར་མཁན་པོ་ནོག་ལེ། ཁ་དྲང་ཞིག་ག་མི་རྒྱལ་ལ་གོ་ནས་ཆོས་མི་ཅི་བླང་དོར་རེ་ནས་ཅི་ཉམས་ལེན་བཅོ་དགོས་ས་ཅི་བོ་ཉམས་ལེན་བཅོ་དགོས་ས་མེད་ཞུ་མཁན་པོ་གསལ་པོ་ཤེས་མཁན་ནི་མི་གུན་ནས་དེ་གུན་ནས་ཉམས་ལེན་བཅོ་མཁན་ནི་ཆོས་པོ་ཟེར་དོ། འོ་ན་ཆོས་ཟེར་ན་ཅི་ཟེར་ནོག་ཟེར་ན་ང་ཏང་དྷརྨ་ཟེར་དོ་ལེ། ཆོས་ཟེར་མཁན་པོ་དག་ས་ཨི་ན་ཅི་ཞུ་སུ་ཀྱག་ཞུ་ན། ཨེ་ནས་ང་ཏང་ཆོས་ཟེར་མཁན་པོ་ཅིག་སྐྱོབ་སྟེ་བོར་མཁན། འདུག་ག་ལེ། འོ་ཅི་སྐྱོབ་སྟེ་ཀ་ནས་ཅི་ཆོས་ཟེར་མཁན་པོ་དག་ས་ཡིན་ན་ཡིན་ནོ་ཡིན་ནོ་ཟུམ་སྟེ་བོར་མཁན་ཅིག་ཡིན་ནོ། ད་བུད་མ་བཅུག་ག་ཟུམ་སྟེ་བོར་མཁན། ག་རུ་བུད་མ་བཅུག་ག་ཟེར་ན། ཨེ་ནས་ང་ཏང་འཁོར་བའི་འདུག་ག་ལེ། འཁོར་བའི་ནང་བུད་མ་བཅུག་ག། ཡང་ཡང་འཁོར་བའི་ནང་བུད་མ་བཅུག་ག། ཟུམ་སྟེ་བོར་མཁན། འདུག་ག་ལེ། ཡང་ཡང་འཁོར་བའི་ནང་ཆ་མ་བཅུག་ག། འཁོར་བའི་ནང་བུད་མ་བཅུག་ག། ཡང་ན་ངན་སོང་ངི་སྡུག་བསྔལ་ངན་སོང་ང་འདུག་ག་ལེ། དམྱལ་བ་ཡི་དྭགས་དུད་འགྲོའི་གནས་སུ་ཆ་མ་བཅུག་ག། ཟུམ་སྟེ་བོར་མཁན། ཡང་ན་འཁོར་བའི་ནང་བུད་མ་བཅུག་ག། ཟུམ་སྟེ་བོར་མཁན་པོ་ཨ་ཆོས་ཟེར་ནོག་ལེ། ཨོ་ཀེ། དམ་པའི་ཆོས་ཟེར་མཁན་པོ། མི་དམ་པ་མི་རྒྱལ་ལ་མི་དྲག་པོ་ཉམས་ལེན་པ་གུན་ནི་ཉམས་ལེན་མཛད་མཁན་ནི་ཆོས། ག་ཟུག་ཆོས་ཟེར་ན་ག་ཆོས་པོའི་ང་ཏང་དམྱལ་བ་ཡི་དྭགས་དུད་འགྲོའི་གནས་སུ་བུད་མ་བཅུག་ག། འཁོར་བའི་གནས་སུ་བུད་མ་བཅུག་ག། ཟུམ་སྟེ་བོར་མཁན་ཡང་ན་དེ་བས་ནས་ཐར་མཁན་ནི་ལམ་སྟན་མཁན། དེ་ཟུག་དེ་ཙོགས་སི་ཆོས་པོ་སྟན་མཁན་སྟོན་མཛད་པ་ཟེར་ན་དེ་ཙོགས་སི་ཆོས་སྟན་མཁན་པོ་ཞུ་དོ་ནོག། དེ་ལྟར་སྟན་མཁན་པོ་སུ་ཀའོ་ཟེར་ན་གོ་ཏ་མ་ཞུ་དོ་ནོག། ད་ལ་གོ་ཏ་མ་ཞུ་མཁན་པོ་ཡང་ན་དྲང་སྲོང་གོ་ཏ་མའི་ཅིག་རིགས་སུ་སྐྱེས་པ་སང་སངས་རྒྱས་བཅོམ་ལྡན་འདས་ལ་གོ་ཏ་མ་ཞུ་ནོག་མཚན་ལ། དེ་བོ་སངས་རྒྱས་བཅོམ་ལྡན་འདས་སི་མིང་ཡིན་ནོག་ལ། གོ་ཏ་མ་གོ་ཏམ་བུདྡྷ་ཞུ་རོ་ལེ། གོ་ཏ་མ་ཟེར་འོ་དེ་ནོག་ལེ། གོ་ཏམ་དེ་ལ་ཕྱག་འཚལ་ལོ་ཟེར་ན་འོ་དེ་དེ་ཙོགས་སེ་ནས་ཐུགས་བརྩེ་བ་སྙིང་རྗེ་ཀུན་ནས་བསླངས་ཏེ་ནས་དམ་པའི་ཆོས་སྟན་མཁན། ཅི་ཕི་སྟན་མཁན་ཟེར་ན་ལྟ་བ་ངན་པ་གུན་ཚང་མ་རོབ་མེད་མཁན་ཅོ་ཅེས་སི་ཕི་ཡ་ཆོས་ཀྱི་བདག་འཛིན་དང་གང་ཟག་བདག་འཛིན་ཙོགས་སི་འདོད་ཆགས་ཞེ་སྡང་གཏི་མུག་ནང་སྡུག་བསྔལ་མང་པོ་དང་སྡིག་པ་མང་པོ་ཅོ་བཅུག་མཁན་ནི་དེ་ཟུག་ལྟ་བ་ངན་པ་ཚང་མ་སྤང་ཅེས། སྤང་ཅེས་སི་ཕི་ཡ་དམ་པའི་ཆོས་པོ་སྟན་ན་མཛད་མཁན་ནི་ན་གསུང་ང་མཛད་མཁན་ནི་གོ་ཏམ་པ་ནི་ཕྱག་ཕུལ་ལ་ཞུ་དོ་ནོག། ཕྱག་ཕུལ་ལ་ཟེར་ན་དག་ས་ཉིན་འདི་ཞག་ཉིན་ང་ལ་ཞུ་བ་ཙོགས་སེ་ནོག། ང་ཏང་ནི་ཉེ་རང་ཕྱག་ག་ཡོད་མཁན་ནི་དེ་ཙོགས་སེ་ཡོན་ཏན་པོ་ཚང་མ་ང་ཐོབ་ཤིག་ག་ཟེར་ཏེ་སྨོན་ལམ་བཏབ་སེ་ནོག་ལེ། ཕྱག་འཚལ་བ་ཟེར་ན་ཕྱག་འཚལ་ལོ་ཟེར་ན་འོ་དེ་ནོག་ལེ། དེ་ནི་ད་གང་གི་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ་ཞུ་ན། ཀ་བོའི་ཇིས་ནེ་ཟེར་དོ་ལེ། ང་ཏང་ཧིན་དི་ན་ཇིས་ནེ་ཡེ་ཀ་ཧ་ཟེར། འོ་ཇིས་ནེ་ཟེར་མཁན་པོ་ནོག་ལེ། གང་གི་ཟེར་ན་ཀ་སྟོན་པ་བོའི་ཞུ་དོ་ནོག། ཐུགས་བརྩེ་བ་སྙིང་རྗེ་ཆེན་པོའི་སྒོ་ནས་ཟེར་དོ་ནོག། ལྟ་བ་ངན་པ་ཆོས་ཀྱི་བདག་འཛིན་དང་གང་ཟག་དང་འདོད་ཆགས་ཞེ་སྡང་གཏི་མུག་གུན་དེ་གུན་མེད་མཁན་ཅོ་ཅེས་སི་ཕི་ཡ། དམ་པའི་ཆོས་པོ་ཀ་བོ་ཀ་ཆོས་པོ་ཁྱེར་ཏེ་ན་ང་ཏང་དམྱལ་བ་ཡི་དྭགས་དུད་འགྲོའི་གནས་སུ་བུད་མ་བཅུག་ག། འཁོར་བའི་གནས་སུ་བུད་མ་བཅུག་ག། ཟུམ་སྟེ་བོར་མཁན་སྐྱོར་ཏེ་བོར་མཁན་པོ་སྟན་མཁན་ནི་གོ་ཏ་མ་ཞུ་མཁན་པོ་ནི་ཕྱག་ཕུལ་ལ་ཞུ་མཁན་པོ་ཞུ་དོ་ནོག། ད་ཙ་པིག་ཞིག་རིང་མོ་སོང་ཡ་ལེ། ཡིན་ན་ཡང་ད་ཙ་པིག་ཞིག་རིང་མོ་རིག་ཆ་ན་ཡང་ཡི་ཚིག་བཞི་བོ་མ་ནི་ཁག་ཅན་ཅིག་ཡིན་ནོག། གསུང་ཆོས་ཀ་རུ་ཅིག་ཅི་ཞིག་སལ་ནའང་བླ་མ་བཀའ་ཆེན་དམ་པ་སུ་ཞིག་གིས་སལ་ན་ཡང་ཡི་ཚིག་པོ་ཡང་ཁག་ཅན་ཅིག་ཏུ་སྐྱོར་ར་མཛད་ད་ནོག། ཆོས་མང་པོའི་ཁ་ཐོག་ག་ཡི་ཚིག་པོ་ང་ཏང་ཡང་བཞུགས་ཆ་ཆོས་དང་ཡོད་ཀྱག། སངས་རྒྱས་ལ་བསྟོད་པ་ཕུལ་མཁན་ནི་ནང་ནས་ཨེ་ནས་ཡང་མ་ནི་སྐད་གྲགས་ཆེན་མོ་ཞིག་ཡིན་ནོག་ལེ། པས་ཁོ་རང་ཅི་ད་ནི་སངས་རྒྱས་ལ་བསྟོད་པ་ཕུལ་མཁན་ནི་བསྟོད་པའི་ཚིག་མ་ནི་མང་པོ་ཡོད་ཀྱག། དེ་ཡོད་ཡང་ཁག་ཅན་ཅིག་ཡིན་ནོག་ལེ། ཞུ་ཅེས་ལ་ཞུ་ནོག། སྟོན་པའི་ཨི་ཚིག་པོ་གསུང་ཅེས་པོ་ང་ཏང་མགོན་པོ་ཀླུ་སྒྲུབ་པའི་སྟོན་པའི་བཀའ་དྲིན་རྗེས་སུ་དྲན་པའི་ཕྱག་ཡིན་ནོག་ཟེར་ཏེ། ད་སྟོན་པ་མ་ནི་བཀའ་དྲིན་ཅན་ཡིན་ཟེར་ཏེ་སྟོན་པའི་བཀའ་དྲིན་བསམས་ཏེ་སྟོན་པའི་བཀའ་དྲིན་བསམ་ཅེས་སི་ཨི་ཚིག་པོ་མཉམ་པོ་སྟོན་པའི་བཀའ་དྲིན་བསམ་ཡིན་བསམ་ཡིན་ཅིག་གི་སྟོན་པ་ཕྱག་ཕུལ་མཁན་ནི་དེ་ཚིག་བཞི་བོ་ཡིན་ནོག། མ་ནི་རྩ་ཅན་ནང་ནས་པའི་རྩ་ཅན་ཡིན་ནོག་ཟེར་ཏེ་དེ་བོ་ཞུ་ནོག་ལེ། ཡང་དེ་ཙ་པིག་ཞིག་ཡང་གསལ་པོ་ཞིག་བཅོས་ཏེ་བར་བར་ལ་ཡང་ཁག་ཅན་ཡོད་དང་མཉམ་པོ་ཙ་པིག་ཞིག་ཚིག་ཀུན་ཡང་ལྡབས་ཏེ་ནི་ཨེ་ཟུག་ཙ་པིག་ཞིག་གསལ་པོ་བཅོས་ཅེས་སི་ནམ་རྒྱུན་ནས་ནི་བརྩོན་འགྲུས་བཅོས་དམིགས་བསལ་ལས་ཡོད་ན་ཡང་མི་མང་པོ་ཞིག་གིས་ཡང་ལས་དང་པོ་བ་ཡིན་པ་སང་ཡང་ཚང་མ་ཞིག་ག་གསལ་པོ་ཞིག་ཆ་ན་བསམ་སྟེ་རེ་བ་ཞིག་མཉམ་པོ་དེ་དུས་ཙ་པིག་ཞིག་འགོར་ན་འགོར་བཅུག་སྟེ། དེ་ནི་ང་རང་ཨི་ཟུག་ཅོ་ཅེས་སི་ད་ནི་བརྩོན་འགྲུས་ཨི་ཟུག་ཞིག་བཅོས་པའི་ཁུལ་ཡིན། ཡ་ལགས་སོ། དེ་ནི་ཚང་མ་ལ་ཇུ་ལེ། དེ་ནི་ཉེ་རང་ནམ་རྒྱུན་ཡང་དྲི་བ་མ་ལྡེ་མོ་ལྡེ་མོ་བོར་ར་མཛད་འདུག། མི་མང་པོ་ཞིག་ག་ཏན་ཏན་ཁོ་རང་ཕན་ན་ནོག། དེ་ཉེ་རང་བཀའ་དྲིན་ཐུགས་རྗེ་ཆེ་ཟེར་ཏེ་ཞུ་ཅེས་སི་ཇུ་ལེ།